ເອົາ ກະກາບສະບາຍດີທ່ານຜູ້ຊົມທີ່ເຂົ້າມາຮັບຊົມເນາະ, ຂໍຕ້ອນຮັບທ່ານຜູ້ຊົມເຂົ້າສູ່ຊ່ອງເກມ GTS ອີກເຊັ່ນເຄີຍເນາະ. ກະມື້ນີ້ເຮົາຊິໄດ້ມາທຳການແກະກ່ອງເຄື່ອງປັ່ນໄຟຍີ່ຫໍ້ໂປໂລເນາະທ່ານຜູ້ຊົມ. ເຮົາກະໄດ້ແກະເຊັກເບິ່ງມື້ວານນີ້ເນາະ, ກະບໍ່ໄດ້ຍົກອອກມາເບິ່ງຫຍັງເນາະ, ແກະເບິ່ງຊື່ໆ. ກະເຮົາກະເອົາມາພາຍໃນມື້ວານນີ້ສົດໆຮ້ອນໆເນາະ, ກະເອົາມາຄ່ຳແລ້ວກະເລີຍບໍ່ໄດ້ແກະເບິ່ງ. ກະດຽວເຮົາມາເບິ່ງສະເປັກຄ່າວໆກ່ອນເນາະ. ຢູ່ເດ ຢູ່ນີ້ ໂອ້ຍ ເຄື່ອງປັ່ນໄຟອິນເວີເຕີເນາະ, ກະມີກຳລັງເຄື່ອງຍົນ 7 ແຮງມ້າເນາະ, ແຮງດັນໄຟຟ້າ 220 ໂວນເນາະ, ກະສາມາດຜະລິດໄຟໄດ້ເຖິງ 2,500 ວັດເນາະ, ສູງສຸດ 2,800 ວັດເນາະ ຫຼືວ່າ 2.8 ກິໂລເຮີດ. ເອົາ ໂນ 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 ໂນ. ແກະອອກມາແລ້ວກະທຳການສະຕາດເນາະ, ແຕ່ວ່າຕ້ອງໄດ້ໃຊ້ນ້ຳມັນເຄື່ອງ ແລ້ວກະນ້ຳມັນເບັນຊິນກ່ອນເນາະທ່ານຜູ້ຊົມ. ເອົາ ດຽວເຮົາມາເບິ່ງ ຕົວເຄື່ອງກະຮູ້ສຶກວ່າໃຫຍ່ພໍສົມຄວນເນາະ, ດຽວເກມຂໍຍົກອອກມາກ່ອນ. ໄມ້ມັນໜັກຈັງ. ແທນ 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 ບໍ່ປາກຫຍັງເລີຍຈັກ. ເອົາ ດຽວມາເບິ່ງໃກ້ໆເນາະ ນີ້ເຄື່ອງເນາະ ຫຼືວ່າເຂົາເຕີມມາໃຫ້ຫຼືບໍ່ນ້ຳມັນ? ຮູ້ສຶກວ່າມັນມີຄາບນ້ຳມັນເດ້. ເອົາກ້ອງມາເບິ່ງທາງນີ້. ເຂົາໃສ່ໝົດແລ້ວ. ບໍ່ແມ່ນ. ດຽວເດີ ຕຽມຂໍເຊັກເບິ່ງ ກະບໍ່ຮູ້ວ່າເຂົາໃສ່ງານຫຼືບໍ່ໃສ່ເນາະ ຫຼືວ່າພໍໄດ້ໃສ່ເນາະ. ຊິໄປໃສ່ໃຫ້ເພິ່ນ. ແຕ່ລະຕົວທີ່ມາກັບເຄື່ອງນະ ຊິບໍ່ໃກ້ກັນຕິ. ພີ່ວ່າມັນໃກ້ໄປນະ. ເປັນຢາກສົນລະບົນໜ້ອຍໜຶ່ງ. ອ້າວ ໂອເຄເນາະ ເຮົາກະໄດ້ທຳການເຕີມເປັນທີ່ຮຽບຮ້ອຍ ແລ້ວກະມີການລົ້ນອອກມາໜ້ອຍໜຶ່ງເນາະທ່ານຜູ້ຊົມ. ກະເຮົາກະຄຸຍກັບເມຍເພິ່ນ ເພິ່ນເວົ້າໃຫ້ເຈມວ່າບໍ່ເຮັດຕາຍຫຍັງ ຊື້ແຕ່ເຄື່ອງມາຣີວິວ. ເອົາ ກະດຽວໃຫ້ຕາກ້ອງປະຈຳຕຳແໜ່ງ ເປັນແນວໃດວະ? ໂອເຄ ເອົາ ນີ້ແຫຼະ ວັນນີ້ກະຊິໄດ້ທຳການເຕີມນ້ຳມັນແກັສໂຊຮອລເນາະ. ເລັວໆແດ່ຈອຍ ທ່ຽງມັນນີ້ ໃຈເຢັນໆໜ່ອຍຊິ. ໂອ້ ລຳບາກ ອີກຕົວເຮັດກໍຍັງເຫ່ຍ ໂອ້ ຍັງອອກມາ. ໂອ້ ລຳບາກ ເຈົ້າຢ່າໃສ່ຫຼາຍຫຼາຍ. ໂອ້ ໄປ ຈົ່ງໄວ້ນິດໜຶ່ງ. ດູດບໍ່ຂຶ້ນ ຈັກຊິວ່າຈັ່ງໃດແລ້ວເນາະ. 1 ລິດ ໂອເຄ ໃສ່ 2 ລິດເນາະ. ໂອເຄ ໄປ. ໂອເຄເນາະ ເຮົາກະໄດ້ທຳການເຕີມນ້ຳມັນເຄື່ອງ ນ້ຳມັນແກັສໂຊຮອລເນາະ. ກະດຽວເຮົາມາເບິ່ງຂັ້ນຕອນການ ສະຕາດຄັ້ງແລກເນາະ ເຮົາກໍຊິເປີດສະວິດເປັນອອນເນາະ ມັນມີອອບອອນ ແລ້ວກະມາເປີດນ້ຳມັນເນາະ ແລ້ວກະເປີດໂຊກ. ເອົາ ຕິດເທື່ອແລກເນາະ ຊິເປັນແບບໃດກະຮັບຊົມເນາະ. ເອົາ ແລ້ວກ້ອງ ໄອ້ຈອຍ ມັນໄຫຼລົງ ມັນໜັກນະ. ມັນໜັກນະ ອັນນີ້ມັນຕ່ຳລົງ ມັນໜັກ. ເອີ ມັນໜັກເລີຍ. ມັນໄດ້ດູດອອກດົນໆເລີຍ. ຕັ້ງແຕ່ເຈາະເຮົາບໍ່ທັນໄດ້ອັນດູດອອກຈັກເທື່ອ. ເດ້ ມັນຄຸງແລ້ວເດ້ນີ້. ໄດ້ບໍ່? ອ້າວ ດຽວເຮົາມາເບິ່ງເຄື່ອງປັ່ນໄຟໂປໂລເນາະ ໃນການລາກປ້ຳບາດານ. ກະຕອນນີ້ເຮົາມາເບິ່ງອັນມາດວັດຂອງປລັກໄຟກັນເນາະ. 50 ນາທີເນາະ ກະໃນການສູບນ້ຳບາດານຂຶ້ນມາໃສ່ບໍ່ ບໍ່ນີ້ກະ 2 ຄູນ 5 2 ຄູນ 5 ກັບ 2 ຄູນ 9 ເນາະ ກະສະເລ່ຍປະມານ 3000 ຫຼື 4000 ລິດເນາະ ເຮົາກະບໍ່ໄດ້ວັດປະລິມາດເບິ່ງເນາະ ກະຊິປະມານນີ້ ໃນການສູບນ້ຳບາດານເນາະ ກະຖືວ່າໃຊ້ດີເນາະ ເຄື່ອງໂປໂລ ປັ່ນໄຟໂປໂລກະເປັນເຄື່ອງລຸ້ນໃໝ່ເນາະ ໂຕນີ້ ແຕ່ວ່າຂໍ້ເສຍກະຄືຢາກສຽງດັງຈັກໜ້ອຍເນາະ ແຕ່ວ່າເຮົາມາໃຊ້ຢູ່ພາຍໃນໄຮ່ໃນສວນ ຢູ່ໄຮ່ນາ ກະຖືວ່າໂອເຄເນາະ ນ້ຳມັນ 2 ລິດ ກະຍັງປະມານ 15% ເນາະ ພາຍໃນຖັງ ເຮົາແກະໄຂເບິ່ງທີນີ້ເນາະ ກະຖືວ່າໂອເຄເນາະ. ສຳລັບໃຜທີ່ຢາກຊື້ມາໃຊ້ໃນກໍລະນີທີ່ໄຟດັບຊົ່ວຄາວ ຫຼືວ່າໃຊ້ປັ່ນທີ່ໄຟບໍ່ເຖິງເນາະ ກະຖືວ່າໂອເຄ ໂອເຄເນາະ. ສຳລັບຄລິບນີ້ກະມີພຽງສ່ຳນີ້ເນາະ ສຳລັບການຣີວິວ ຫຼືວ່າແກະກ່ອງເຄື່ອງປັ່ນໄຟໂປໂລເນາະ ທັງຣີວິວທັງແກະກ່ອງໃນຄລິບດຽວກັນເລີຍເນາະ. ກະໂອເຄ ສຳລັບຄລິບນີ້ກະມີພຽງສ່ຳນີ້ເນາະ ຂໍຂອບອົກຂອບໃຈທຸກທ່ານທຸກຄົນທີ່ເຂົ້າມາຮັບຊົມ. ສຳລັບມື້ນີ້ກະຂໍກ່າວຄຳວ່າສະບາຍດີ ແລະ ສະຫວັດດີຄັບ.